ལ་དྭགས་སི་གཞོན་ནུ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ངི་སྒྲིག་རིམ་པའི་ནང་ལ་དྭགས་སི་བུ་མོ་མ་དཀོན་མོ་གུན་ནི་ཁྲོད་ནེ་ཅིག་ཅིག་ཡང་དམིགས་བསལ་ལེ་ཏེ་ནེ་གླེ་ནེ་བུ་མོ་དང་པོ་བོ་ཀ་བོ་ NSD National School of Drama འི་སློབ་གྲྭ་ཁང་ནེ་སློབ་སྦྱོང་མཛད་དེ་ནང་ཨིན་ནོག། འི་སློབ་གྲྭ་ཁང་བོ་རྒྱ་གར་གང་པོའི་ནང་མ་སྟོད་ཅན་ནི་སློབ་གྲྭ་ཁང་གུན་ནི་ཁྲོད་ཐེ་ནོག། འི་སློབ་གྲྭ་ཁང་པོའི་ནང་ལོ་ཀ་སློབ་ཕྲུག་ 26 ག་མ་ནེ་སློབ་སྦྱོང་མཛད་ཅེས་སི་སྐབས་པོ་སལ་ལ་མ་ནོག། ཡང་ཏེ་ནེ་ཚིང་ལ་མོ་ལེ་ཁོང་ནུབ་རེ་སུ་མུ་རེ་གམ་ཡུན་ལེ་བཞུགས་སེ་ནོག་ཧ་ལ་ལེ། ཏེ་ནེ་ཁོང་འི་སློབ་གྲྭ་བོའི་ནང་ཏེ་ནེ་སློབ་སྦྱོང་མཛད་ད་ནོག་ལེ། ཁོང་འི་སྐབས་ལེ་མོ་བོ་ཐོབ་སེ་ནོག། སྐྱོད་པ་ས་ནང་ཚིང་ལ་མོ་ལེ་ངའི་དྲི་བ་དྲིས་ལན་ནི་སྒྲིག་རིམ་མི་ནང་ཁག་ཐུགས་རྗེ་ཆེ། དགའ་བསུ་ཞུ་ཨིན། ཇུ་ལེ་ཚིང་ལ་མོ་ལེ། ཇུ་ལེ། ཀ་ས་ཚིང་ལ་མོ་ལེ་ཏེ་ནེ་ངའི་གོ་མ་བོའི་ཀ་ཉེ་རང་འི་བོ་ཞུ་བ་ཕུལ་ཅེས་རག་པ། མི་མང་ལྷན་རྒྱས་ས་ཧ་ལ་ལེ་ཉེ་རང་སྐོར་ལ་ཐུགས་རྒྱུས་མ་ཞུ་ཅེས་པོ། ཏེ་ནེ་ཉེ་རང་ངོ་སྤྲོད་ཙ་པིག་ཞིག་མ་རིག་ཕུལ་ཅེས་ནང་། ཏེ་ནེ་ཉེ་རང་ཀ་ཙོགས་སློབ་གྲྭ་ཁང་རིག་ནེ་སློབ་སྦྱོང་མཛད་པིན་NSD ཡ་སྐྱོད་སྐྱོད་ཚུགས་པིག་འོང་ལེ་ཇུ། ཇུ་ལེ་ཡེ་ཤེས་ལེ། ཚང་མའི་སང་སྔན་ལ་ང་འི་སྒྲིག་རིམ་མི་ནང་བོད་ཅེས་པ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ང་སུ་མུར་ནུབ་ར་ནེ་ཨིན་ལེ། ཡང་ངའི་སྐུ་ལིང་བོ་ཞུ་ན་ང་དྲུག་པ་ཚུགས་པ་ང་སུ་མུར་ལམ་སྒྲོན་ལ་སིལ་ཏེ་ཨིན་ལེ། ཡང་དྲུག་པ་ནེ་བཏང་སྟེ་ 12 པ་ཚུགས་པ་ང་ JNV གླེ་ཡོད་པིན་ཧ་ལ་ལེ། ཏེ་ 12 པའི་སྟིང་ནེ་ངའི་གྲེ་ཇུ་ཨེ་ཤན་བོ་དེ་ལི་ཡུ་ནི་ཝར་སི་ཊི་ཡ་ཅོས་པིན་ཧ་ལ་ལེ། ཏེ་སྟིང་ནེ་ང་ NSD ནང་ཨེཌ་མི་ཤན་ལེན་ཏེ་ཨིན་ལེ། ཀ་ས་ཚིང་ལ་མོ་ལེ། ད་ཏེ་ནེ་ཉེ་རང་དག་སའི་སྦྱོང་བརྡར་རེ་རྫོགས་སྒར་རེ་སྦྱོང་བརྡར་ལེན་མཁན་བོ་ཙ་པིག་སོ་སོ་ཞིག་ནོག་ཧ་ལ་ལེ། སློབ་ཕྲུག་མ་མང་པོ་ཞིག་གི་ཏེ་ནེ་མེན་སི་ཊ੍ರೀམ་མི་སྦྱོང་བརྡར་བོ་ལེན་ན་ནོག། སོང་པ་ས་ནང་ཏེ་ནེ་ཉེ་རང་འི་རྫོགས་སྒར་རེ་ནང་འདོད་པ་བོ་ཀ་ཤེས་སྐྱེས་འོང་ལེ་ཇུ། ད་ང་འི་ནང་ཐི་ཨེ་ཊར་རི་ནང་ཨིན་ཊ་རེསཊ་བོ་ཀ་ཤ་ཡོང་ཟེར་ན་ང་སྐུལ་ཊའིམ་མི་ཀ་ཀོམ་པི་ཊི་ཤན་མང་པོའི་ནང་པར་ཊི་སི་པེཊ་ཅོ་ཡོད་པིན་ཧ་ལ་ལེ། ངའི་སྐུལ་ལ་ཧར་སེ་ཊར་ཌེ་ CCA ཟེར་ནེ་ཡོང་ཅིན་ཧ་ལ་ལེ། ཏེ་ CCA ནང་ངའི་སི་ཀིཊ་ཀོམ་པི་ཊི་ཤན་ཟེར་ར་ཙོགས་ཌཱནས་མིའུ་ཟིག་སི་པིཆ་ཀོམ་པི་ཊི་ཤན་ཏེ་མང་པོ་མང་པོ་ཡོང་ཅིན་ཧ་ལ་ལེ། ཏེ་གུན་ནི་ནང་ང་པར་ཊི་སི་པེཊ་ཅོ་ཡོད་པིན། ཏེ་བོ་མན་པ་ངའི་ཀོ་ལེཇ་ཊའིམ་ཟ་ནེ་ང་ཀོ་ལེཇ་ཐི་ཨེ་ཊར་ཇོའིན་ཅོས་པིན་ཧ་ལ་ལེ། ཏེ་ཟ་ནེ་ང་པ་ཏ་སོང་ཀི་ཐི་ཨེ་ཊར་ཅི་ནོག་ཟེར་མཁན་བོ་ཨེག་ཊིང་ཅི་ཟེར་ནོག་ཟེར་མཁན་བོ་པར་ཕོར་མེནས་ཅི་ཟེར་ནོག་ཧ་ལ། ཏེ་སྟིང་ནེ་ང་ཏེ་ནང་ཐི་ཨེ་ཊར་རི་ནང་ཨིན་ཊ་རེསཊ་མ་ཡོང་ལེ། ཀ་ས་ཚིང་ལ་མོ་ལེ། ཏེ་ནེ་དག་ས་ཏེ་ནེ་ཉེ་རང་ NSD ནེ་སློབ་སྦྱོང་མཛད་དེ་ནང་ཨིན་ནོག་ཧ་ལ་ལེ། ཏེ་ནེ་ NSD ཙོགས་སེ་སློབ་གྲྭ་ཁང་མ་མང་པོ་ཞིག་ཡོད་དེ་ནོག་སྟར་ཅན། ད་ཏེ་ནང་ནེ་སྟར་ཅན་ཞུ་ནང་ད་སྟར་ཅན་གཉིས་གསུམ་ཞིག་ཡོད་དེ་ནོག་ཧ་ལ་ལེ། NSD ཙོགས་སེ། ཏེ་ནེ་ཉེ་རང་ངི་ NSD བོ་ཅི་ལ་བདམས་པིན། NSD མན་པའང་ཡང་སློབ་གྲྭ་ཁང་ཞིག་ནང་ཉེ་རང་སྐྱོད་པིན་ནང་འགྲིག་ཡ་ཀྱག་པ། NSD ལ་བདམས་ཅེས་སི་རྒྱུ་མཚན་འོང་ལེ་ཇུ། ང་ NSD ནང་ཅི་ཕི་ཨེཌ་མི་ཤན་ལེན་པིན་ཟེར་ན་ངའི་ཧན་ལ་ཟེར་མཁན་ཙོགས་ལ་ང་ཀོ་ལེཇ་ཊའིམ་ཟ་ནེ་ཐི་ཨེ་ཊར་ཀོ་ལེཇ་ཐི་ཨེ་ཊར་ཇོའིན་ཅོས་ཏེ་ཅོས་ས་ནེ་ང་ཀོ་ལེཇ་ཊའིམ་མི་ཀ་ལྡི་ལི་ཡ་པར་ཕོར་མེནས་མང་པོ་ཅོ་ཡོད་པིན་ཧ་ལ་ལེ། ལྡི་ལི་ཡུ་ནི་ཝར་སི་ཊི་ཀོ་ལེཇ་ཚང་མའི་ནང་པར་ཕོར་མེནས་ཅོ་ཡོད་པིན། ཏེ་ཟ་ནེ་ང་ NSD ནང་པར་ཕོརམ་ཅོ་ཅེས་སི་སྐབས་ཤིག་ཐོབ་ཧ་ལ་ལེ་ཁོར་གསུམ་ཞིག། ཏེ་ཟ་ནེ་ང་རྒྱུས་སོང་ NSD ཟེར་མཁན་ནི་ཨིན་སི་ཊི་ཊུཊ་ཡོད་ཀ་ནོག། ཀ་བོའི་ནང་ཐི་ཨེ་ཊར་ཨེས་ཨ་པྲོ་ཕེ་ཤ་ནལ་པྲོ་ཕེ་ཤན་ཅིག་ལྷབ་བ་ནོག་ཟེར་མཁན་ཅིག་ཧ་ལ་ལེ། ཏེ་སྟིང་ནེ་ང་ NSD ནང་སོང་མི་གུན་ནི་ཟེར་ར་རག་པིན་ NSD ཕེ་ཀལ་ཊི་གུན་རྒྱལ་ལ་ཡོད། ཏེ་ང་ཏང་པ་ཏང་ཡོད་དེ་ནོག་ཀི་ NSD ནང་ང་ཏང་མི་རྩ་ཅན་རྩ་ཅན་གུན་བིངས་ཏེ་ནོག་ཧ་ལ་ལེ། ཏེ་སྟིང་ནེ་ངའི་ NSD ནང་ཏེ་ཕི་ཨེཌ་མི་ཤན་ལེན་པིན་ལེ། ཀ་ས་ཚིང་ལ་མོ་ལེ། ཏེ་ནེ་ཉེ་རང་དག་ས་འི་སློབ་གྲྭ་ཁང་པའི་ནང་སློབ་སྦྱོང་མཛད་དེ་ནང་དུས་ཡུན་རིང་ཞིག་སྐྱོད་དེ་ནོག་ཧ་ལ་ལེ། སྐྱོད་པ་སང་ང་རྒྱུས་ཆ་ཅེས་ལ་ཏེ་ནེ་ཉེ་རང་དང་ཙོགས་སེ་ད་སློབ་ཕྲུག་གུན་ལ་འི་ཙོགས་སེ་སློབ་གྲྭ་ཁང་གུན་ནི་ནང་ཏེ་ནེ་པྲོ་ཌག་ཤན་མ་མང་པོ་ཞིག་ཅོ་ཅེས་ནང་ཉམ་པོ་ཉམ་པོ་ཏེ་ནེ་ཡང་ཡུལ་གུན་ནི་ནང་སྐྱོད་དེ་ཏེ་ནེ་ཁོང་གུན་ནི་ད་ཤེས་རིག་ནང་ཏེ་ནེ་ལམ་ལུགས་སྲོལ་གུན་སྦྱངས་ཏེ་ཏེ་ནེ་ཏེ་གུན་ནི་ཀ་པྲོ་ཌག་ཤན་ཅོ་ཅེས་ཏེ་ནེ་ཏེ་གུན་ནི་ཀ་པར་ཕོརམ་མཛད་ཅེས་སི་སྐབས་བང་ཐོབ་བ་ནོག་ཅུ་འདུག་པ། ཏེ་ནེ་ཉེ་རང་འི་ཙོགས་སེ་སྐབས་རིག་ཐོབ་ས་མ་ཐོབ་ཡང་ཏེ་ནེ་ཐོབ་སྟེ་ཡོད་ན་ཉེ་རི་ཉམས་མྱོང་ས་ལ་ལེ་ཀ་ཟུག་ཞིག་ལུས་འི་བོ་ཙ་པིག་ཅིག་མོལ་ལེ་ན་ལེ། ང་ཏང་ NSD ནང་ཀོ་ང་ཏང་ཨེཊ་པྲོ་ཌག་ཤན་ཅོ་ཅེས་པོ་ཀམ་པལ་སི་རི་ཡོད་ནོག་ཧ་ལ་ལེ། ཏེ་བོ་མན་པ་ངའི་དག་ས་ཚུགས་པ་པར་ཕོར་མེནས་པོ་ཟེར་ན་ཊོ་ཊལ་ 12 སི་ཊེཇ་པྲོ་ཌག་ཤན་ཅོས་ཏེ་ནེ་ཡང་སི་ཊྲིཊ་པྲོ་ཌག་ཤན་ངའི་ 60 པར་ཕོར་མེནས་བཏང་སྟེ་ཧ་ལ་ལེ། ཏེ་བོ་མན་པ་ང་ཡ་ NSD ནང་ཀོ་ང་ཏང་གཞན་མའི་ཡུལ་ལ་སོང་སྟེ་ཁོང་གུན་ནི་ཕོག་ཨིན་པུཊ་གུན་ང་ཏང་སྦྱང་ཅེས་ང་ཏང་སྐབས་བཏང་འདུག་ཧ་ལ་ལེ། ཏེ་བོ་ཟེར་ན་ཇེ་སེ་ཀི་ང་ཡ་མ་ཧཱ་རཱཤ་ཊྲ་སོང་སྟེ་ཁོང་གུན་ནི་ཕོག་ཌཱནས་ཐི་ཨེ་ཊར་ཟེར་མཁན་ཅིག་ཡོང་ཅིན་ཧ་ལ་ལེ། ཀ་བོའི་མིང་ང་ལཱ་ཝ་ནི་ཞུ་ཅིན། ཏེ་བོ་ང་ཡ་བོམ་བེ་སོང་སྟེ་ཏེ་བོ་ལཱ་ཝ་ནི་སྦྱངས་ཏེ་ཏེ་ནེ་བོམ་བེ་ཁོ་རང་པར་ཕོརམ་ཅོ་གོས་སེད་པིན་ཧ་ལ་ལེ། ཏེ་ཟུག་རེ་ང་ཡ་ཨེགས་པི་རི་ཡནས་ཡོད་ལེ། ཀ་ས་ཚིང་ལ་མོ་ལེ། ཏེ་ནེ་བདེན་པའི་ནང་ཉེ་རང་མང་པོ་ཞིག་མཛད་དེ་རག་ཧ་ལ་ལེ། ད་ཏེ་ནེ་ཉེ་རི་མི་ཚེ་ནང་ཡང་ཉེ་རི་བསམ་པའི་ནང་འི་ཙོགས་མི་ཞིག་ཡོད་ད་མེད་ཀ་བོ་ཏེ་ནེ་ཉེ་རང་ངི་ལྟ་ཐ་ལ་ལེ་ཀ་བོ་ཙོགས་སེ་ཉེ་རང་ཤེས་རྒྱ་ནང་ཏེ་ནེ་ཀ་བོ་ཙོགས་སེ་སལ་ཉེ་རི་ནང་ལོབ་ཅིག་ཡོད་ཅིག་ས་མ་འགྲོ། ཏེ་ནེ་ཏེ་ཙོགས་སེ་མི་ཞིག་ཡོད་ད་མེད་འོང་ལེ་ཇུ། ད་ངའི་ཨིན་སི་པི་རེ་ཤན་བོ་ཟེར་ན་ངའི་པར་ཊི་ཀུ་ལར་མི་མེད་ཧ་ལ་ལེ། ང་པར་ཊི་ཀུ་ལར་མི་ཞིག་ག་ན་ཨིན་སི་པ་ཡར་ཏེ་ཟུག་ཞིག་མ་སོང་། ཨིན་ནའང་ ང་ཞའི་ཨེག་ཊིང་ན་ཨེག་ཊར་སྣ་སོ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 ་ཡོང་ཅན་ཧ་ལ་ལེ། ཁ་ཅིག་ཆུང་ནེ་ཕར་ལ་ཊེ་ལེན་ཊེཌ་ཡོང་ཅན། ཁ་ཅིག་ཏེ་མེ་ནད་ཅོས་ཏེ་སི་ཊྲ་གལ་ཅོས་ཏེ་ཨེག་ཊར་རྒྱལ་ལ་སྡོད་ཅན་ཧ་ལ་ལེ། ང་ཏེ་ཟུག་མི་ཀ་ནེ་ཙ་པིག་ཨིན་སི་པ་ཡར་ཆ་རག་ཧ་ལ་ལེ། ཏེ་ཟུག་མི་ཀ་ནེ་ཨིན་སི་པ་ཡར་ཆ་རག། ཡང་ཏེའོ་མན་པ་ང་ཏང་ཨེག་ཊིང་ན་ཊའིཔ་ཀཱས་ཊིང་ཟེར་ཁན་ཅིག་ཡོང་ཅན་ཧ་ལ་ལེ། ཨེག་ཊར་ཁ་ཅིག་ཡོང་ཅན་ཀ་བོ་རོལ་ཀ་ཙོགས་ཤིག་ཡོད་ཏེ་ན་ཙོགས་རོལ་རྐྱང་ཀ་ཅོ་ཅན་ཧ་ལ་ལེ། ཡང་ཨེག་ཊར་ཁ་ཅིག་ཏེ་ཟུག་ཤིག་ཡོང་ཅན་ཀ་བོ་ལོ་16གི་རོལ་ཨིན་ཅིག་ཅའི་ལོ་90འི་རོལ་ཨིན་ཅིག་ཧ་ལ་ཏེ་ཉིས་ཀ་ཅོ་ཉན་ཁན་ནི་ཨེག་ཊར་ཅིག་ཡོང་ཅན་ཧ་ལ་ལེ། ང་ཏེ་ཟུག་ཨེག་ཊར་རི་ཀ་ནེ་ཨིན་སི་པ་ཡར་ཆ་རག་ཧ་ལ་ལེ། ཀ་ས་ལེ། ཏེ་ནེ་བདེན་པའི་ནང་ད་ཨ་ཟུག་ང་ཏང་མི་ཅི་ཅི་ཀ་ནེ་ཨིན་སི་པ་ཡར་ཆ་དགོས་ཤེས་པོ་ཁག་ཅན་མ་ནོག་ཧ་ལ་ལེ། ཏེ་ནེ་མི་ཞིག་མན་པ་ཏེ་ནེ་ང་ཏང་ཅ་ལག་ཞིག་ཨིན་འགྲོ་ཅི་ཞིག་ཀ་ནེ་ང་ཏང་ཨིན་སི་པ་ཡར་ཆ་ཉན་ཅེས་ཨིན་ནོག་ཧ་ལ་ལེ། ཏན་ཏན་མོལ་ལ་མཛད། སྐྱོད་པ་སང་ཚེ་རིང་ལྷ་མོ་ལེ། ཏེ་ནེ་དག་ས་ང་ཏང་མི་མང་མ་མང་པོ་ཞིག་གི་ཏེ་ནེ་ཨི་ཟུག་ཞིག་ཡོད་ནོག་ཧ་ལ་ལེ། ད་དམིགས་གཞི་ཞིག་ཡོད་ནོག། ཏེ་ནེ་ཨི་དམིགས་གཞི་བོ་འགྲུབ་པ་འགྲུབ་ཏེ་ནེ་ངའི་རྨི་ལམ་བོ་འགྲུབ་ཁན་ཨིན་བསམ་ཁན་ཅིག་ཙོགས་ཤིག་ཡོད་ནོག་ཧ་ལ་ལེ། སོང་པ་སང་ནང་ཏེ་ནེ་ཉེ་རང་ང་ཨི་ཙོགས་སི་རྨི་ལམ་ཞིག་ཡོད་ད་མེད་དང་ན་ཅི། ད་ངའི་ཌྲིམ་བོ་ཟེར་ན་ང་ཨི་འཇིག་རྟེན་ནི་ནང་གུཌ་པར་ཕོར་མར་ཅིག་ཧ་ལ་པར་ཕོར་མར་རྒྱལ་ལ་དོན་ཉན་རག་ལེ། ཀ་ས་ལེ། བདེན་པའི་ནང་ཏེ་ནེ་ད་གསལ་པ་ཞིག་ཕི་ཡ་ཨར་ཊིསྚ་ཞིག་ཕི་ཡ་པར་ཕོརམ་རྒྱལ་ལ་ཅོ་ཅེས་སི་དམིགས་གཞི་ཞིག་གི་སང་མ་ཡང་ཅི་ཡོང་ལ་ཧ་ལ་ལེ་ཏན་ཏན་མོལ་ལ་མཛད། ཀ་ས་ཚེ་རིང་ལྷ་མོ་ལེ། ཏེ་ནེ་ད་ཉེ་རང་མགྱོགས་པོ་ནང་ཏེ་NSD འི་སློབ་གྲྭ་ཁང་ནེ་བིང་ཅེས་ཨིན་ནོག་ཧ་ལ་ལེ། ཉེ་རང་ཐརཌ་ཡར་རི་སློབ་ཕྲུག་ཅིག་བཞུགས་སེ་ནོག། སྐྱོད་པ་སང་ནང་ཏེ་ནེ་ད་ཨི་སང་གྱེན་ལ་ཉེ་རང་ངི་ཀ་ཟུག་འཆར་གཞི་རིགས་ལིངས་ཏེ་ཡོད། ཏེ་ནེ་ཨི་སང་གྱེན་ལ་ཉེ་རང་ངི་ད་ཨིན་ན་རྫོགས་སྒར་རི་སྦྱོང་བརྡར་གུན་ལེན་ཨིན་བསམ་སྟེ་ཨིན་ན་ཡ་ཏེ་ནེ་ཀ་ཟུག་འཆར་གཞི་རིགས་ཡོད་དང་ན་ཅི། ད་ངའི་ཕིའུ་ཅར་པི་ལན་བོ་ཞུ་ན་ངའི་ཕིའུ་ཅར་པི་ལན་བོ་ཕིགས་ཅིག་མེད་ཧ་ལ་ལེ། ཨིན་ནའང་ངའི་བསམ་པའི་ནང་ཡོད་རག་གི་ང་ཨ་གེ་ཨེག་ཊིང་བོ་ད་རུང་སྦྱང་ཅེས་སི་ང་ནང་ཁུ་ན་ཨེ་ཟུག་རག་ལེ། ཏེའོ་མན་པ་ཨེག་ཊིང་ན་སྣ་སོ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 ་ཡོད་ནོག་ཧ་ལ་ལེ། ང་ཏེ་ཚང་མ་ཨེགས་པི་ལོར་ཅོ་ཅེས་རག་ཧ་ལ་ལེ། ཏེའོ་མན་པ་ཡང་ང་ལ་དྭགས་ལ་ཡོངས་ཏེ་ཕྲུ་གུ་གུན་ལ་ཐི་ཡེ་ཊར་ལབ་ཅེས་སི་ངའི་ནང་ཁུ་ཨ་འདོད་པ་རག་ཅི་ལེ། བདེན་པའི་ནང་ཚེ་རིང་ལྷ་མོ་ལེ་ཏེའོ་མ་རྒྱས་པ་རག། དག་ས་ཏེ་ནེ་ལ་དྭགས་ལ་ཏེའོ་དགོས་འདུམ་ཡོད་དེ་ནོག་ཧ་ལ་ལེ། སྐྱོད་པ་སང་ཏེ་ནེ་ NSD འི་སློབ་གྲྭ་ཁང་པའི་ནང་ད་དེན་ཅེས་སི་ཕི་ཡ་ཏེ་ནེ་པྲོ་སི་ཇར་བོ་ཨེཌ་མི་ཤན་ནི་པྲོ་སི་ཇར་བོ་ཀ་ཙོགས་ཤིག་ཡོང་དུག། ཡང་ཉམ་པོ་ཉམ་པོ་ཏེ་ནེ་ད་ཨི་ཟུག་ཧ་ལ་ལེ་ཏེ་ནེ་ཀ་ཟུག་ལྡན་ཅིག་ག་སློབ་ཕྲུག་གུན་ནི་ཨི་ནང་ཀ་དེན་ཅེས་པོ་སེ་ལེག་ཤན་བོ་ཆ་ནོག་ཨང་ཇུ། NSD ཨེཌ་མི་ཤན་པྲོ་སི་ཇར་བོ་ཟེར་ན་ངས་གོ་མ་གོ་མ་ NSD ནང་དེན་ཅེས་སི་ཕི་ཡ་ང་ཏང་པྲོ་ཌག་ཤན་དྲུག་ག་ནང་པར་ཊི་སི་པེཊ་ཅོས་ཏེ་ཡོང་ཅེས་པོ་མ་ཟ་རུ་རི་ཨིན་ནོག་ཧ་ལ་ལེ། ཀ་ས་ལེ། ཏེའོ་མན་པ་ཡང་ལེ་ཊར་ཨོཕ་རེ་ཀོ་མེན་ཌེ་ཤན་ང་ཏང་ཌའི་རེག་ཊར་དྲག་པོ་དྲག་པོའི་སུ་མེ་ལང་ན་ཁྱོང་དགོས་ཤེས་པོ་མ་ཟ་རུ་རི་ཨིན་ནོག་ཧ་ལ་ལེ། ཏེའོ་མེད་ན་ཨེཌ་མི་ཤན་ཆ་མ་ནོག་ཧ་ལ་ལེ། ད་ཏེའོ་ཅོ་ཅེས་སི་ཕི་ཡ་ང་ཏང་ཀ་ཟུག་ལེ་ཊར་ཨོཕ་རེ་ཀོ་མེན་ཌེ་ཤན་ཐོབ་པ་ནོག། ཀ་ཟུག་ང་ཏང་པི་ལེས་གུན་ནི་ནང་པར་ཊི་སི་པེཊ་ཅོ་དགོས་ས་ནོག་ཟེར་ན་ནམ་ཅིག་ང་ཏང་ཀོ་ལེཇ་ལ་སིལ་ས་ནེ་མ་ཀོ་ལེཇ་ལ་མན་ནང་ཆུང་ས་ནེ་ང་ཏང་ཐི་ཡེ་ཊར་ཝརཀ་ཤོབ་ཆ་འགྲོ་ཡང་དག་ས་ད་ཨི་ཝེནཊ་མི་འདྲ་མི་འདྲ་ཆ་རུག་པ་ཧ་ལ་ལེ། ཏེ་གུན་ནི་ནང་པར་ཊི་སི་པེཊ་ཅོ་ཅེས་ཧ་ལ་ལེ། ང་ཏང་ཐི་ཡེ་ཊར་ཌའི་རེག་ཊར་གུན་ནི་ཨན་ཌར་རི་ནང་ལས་ཅོ་ཅེས་ཧ་ལ་ལེ། ཏེའོ་ལས་ཅོ་ན་ང་ཏང་སར་ཊི་ཕི་ཀེཊ་ཐོབ་པ་ནོག། ཏེ་སར་ཊི་ཕི་ཀེཊ་ཐོབ་སྟེ་སྟིང་ནེ་ཏེ་ཁོང་གུན་ནི་ང་ཏང་ལེ་ཊར་ཨོཕ་རེ་ཀོ་མེན་ཌེ་ཤན་བཏང་ང་ནོག་ཧ་ལ་ལེ། ཀ་ས་ཚེ་རིང་ཏེའོ་མན་པ་ཡང་ཨིའུ་ཟེར་ན་ཀི་ཨེཌ་མི་ཤན་ད་ཀ་ཟུག་ཤིག་ཆ་ནོག་ཟེར་ན་གོ་མ་ང་ཏང་ཨེབ་ལི་ཀེ་ཤན་ཕོརམ་སྐང་དགོས་ས་ནོག་ཧ་ལ་ལེ། ཨེབ་ལི་ཀེ་ཤན་ཕོརམ་བོ་ཨོན་ལའིན་ཡ་ཨོཕ་ལའིན་ཉིས་ཀ་ཡོད་ཀ་ནོག་ཧ་ལ་ལེ། ཨེབ་ལི་ཀེ་ཤན་ཕོརམ་སྐང་སྟེ་སྟིང་ནེ་ཁོང་གུན་ནི་ང་ཏང་ལིསྚ་ཅིག་ཕི་ཡ་ནོག། ཀ་བོའི་ནང་ཨིན་ཊར་བིའུ་བོ་ད་ནོག་ཧ་ལ་ལེ། ཏེ་བོ་པྲི་ལིམ་ཨིན་ཊར་བིའུ་ཨིན་ནོག། ཕརསྚ་ཨིན་ཊར་བིའུ་ཙོགས་པོ་ཧ་ལ་ལེ། ཏེ་བོའི་ནང་ཀོ་ང་ཏང་ཝིཐ་རི་ཊན་ཊེསྚ་ཏང་ཏང་ནོག་ཧ་ལ་ལེ། ཏེ་ཨིན་ཊར་བིའུ་ནང་ཁོང་གུན་ནི་མོ་ནོ་ལོག་གུན་ཌཱནས་གུན་ཡང་མི་འདྲ་མི་འདྲ་ཊིཆ་ཨིན་ཧ་ལ་ལེ། ཏེ་སྟིང་ནེ་ཁོང་གུན་ནི་ཡང་ཕར་དར་སེ་ལེཀྚ་ཅོས་ཏེ་ཝརཀ་ཤོབ་ཅིག་བོ་ཅན་ཧ་ལ་ལེ། ཀ་བོ་ཨིན་ཧའུས་ NSD ཀེམ་པས་སི་ནང་ཀོ་ང་ཏང་ཝརཀ་ཤོབ་ཏང་ཅན་ཧ་ལ་ལེ། 7 ཌེས་སི་ཝརཀ་ཤོབ་ཡོང་ཅན། ཏེ་7་ཌེས་སི་ཝརཀ་ཤོབ་བོ་ང་ཏང་ཨེ་ཊེནཌ་ཅོས་ཏེ་ཁོང་གུན་ནི་7་ཌེས་ང་ཏང་ཇཇ་ཅོ་ནོག་ཧ་ལ་ལེ། ཏེ་ཇཇ་ཅོས་ཏེ་སྟིང་ནེ་ཏེ་ནེ་ཕའི་ནལ་ཨིན་ཊར་བིའུ་ཡོང་ཅན་ཧ་ལ་ལེ། ཏེ་ནེ་ཕའི་ནལ་ཨིན་ཊར་བིའུ་སྟིང་ནེ་ཏེ་ནེ་སེ་ལེཀྚ་ཆ་ཅན། ཀ་ས་ལེ། ཏེ་ནེ་བདེན་པའི་ནང་ཨི་ཟུག་པྲོ་སི་ཇར་བོ་མ་རིང་མོ་ཞིག་རག་ཧ་ལ་ལེ། ཨི་བོའི་ནང་དུས་མ་མང་པོ་ཞིག་ཆ་ཅེས་ནང་ཏེ་ནེ་བརྩོན་འགྲུས་མ་མང་པོ་ཞིག་ཆ་ཅེས་ཅན་ཞིག་རག། ཏེ་ནེ་སྐྱོད་པ་སང་ཚེ་རིང་ལྷ་མོ་ལེ་ད་ཨི་ཟུག་དག་སའི་སྒྲིག་རིམ་བོ་བརྒྱུད་དེ་ཏེ་ནེ་གཞོན་ནུ་མ་མང་པོ་ཞིག་གི་གཟིགས་སུ་ནང་ཡོད་འགྲོ་ཧ་ལ་ལེ། ཏེ་ནེ་གཞོན་ནུ་གུན་ནི་ད་ཨི་ཟུག་གཞོན་ནུ་ཆུང་གུན་ནི་གལ་ཏེ་ཁོང་གུན་ན་ཏེ་ནེ་ཉེ་རང་ནང་ཙོགས་སེ་སློབ་སྦྱོང་ནན་ཅེས་སེ་ཏེ་ནེ་འདོད་པ་ཡོད་ན་ཉེ་རང་ནང་ཙོགས་སེ་ཨི་ཙོགས་སེ་སློབ་གྲྭ་ཁང་ང་སྐྱོད་དེ་ཏེ་ནེ་ཁོང་ནེ་སྦྱོང་བརྡར་གུན་ནན་ནན་སམ་མད་ན་ཏེ་ནེ་ཏེ་ཙོགས་སེ་གཞོན་ནུ་གུན་ལ་ཉེ་རང་ཀ་ཟུག་བསླབ་བྱ་རིགས་སལ་ཅེས་རག། ཀ་བསླབ་བྱ་གུན་ཁོང་ནེ་སྣང་མེད་ན་བོར་ཏེ་ཏེ་ནེ་ཏེ་གུན་ནི་ཀ་ལག་ལེན་ལེན་ཨིན། ཡང་ཏེ་ནེ་སྟིང་ནེ་ཧ་ལ་ལེ་ཁོང་ལ་དན་ཏེ་སྟིང་ནེ་ཨི་སློབ་གྲྭ་ཁང་གུན་ན་ཨེབ་ལའི་ཅོ་ཅེས་ནང་ལ་མོ་ཉམ་པོ་དྲན་ཅེས་སི་ཕི་ཡ་ཁོང་ན་རོགས་ཐོབ་ཨིན་ནོག་ལེ་ཇུ། གལ་ཏེ་ཕྲུ་གུ་ཞིག་ན་ཡོད་འགྲོ་གི་ང་ཨེག་ཊར་དན་ཉིན་རག་ཟེར་ཁན་ཅིག་ཡོད་ན་ང་ཐི་ཡེ་ཊར་རི་ན་ཆ་ཉིན་རག་ཟེར་ཁན་ཅིག་ཡོད་ན་ཁོང་གུན་ལ་ངས་ཨིའུ་ཟེར་ཅེས་ཨིན་གི་ཙམ་ཉན་ཉན་ན་ང་ཏང་ཐི་ཡེ་ཊར་ཝརཀ་ཤོབ་གུན་ནི་ན་པར་ཊི་སི་པེཊ་ཅོས་ཧ་ལ་ལེ། ཀོ་ ལེཇ་ཊའིམ་ཟ་ན་ང་ཏང་ཕི་རི་ཊའིམ་མང་པོ་ཡོང་འདུག་ཧ་ལ་ལེ། ཏེ་ཟ་ན་ཀོ་ལེཇ་ཐི་ཡེ་ཊར་ཇོའིན་ཅོས་ཧ་ལ་ལེ། ཏེའོ་མན་ནང་ཀོ་ལེཇ་ཐི་ཡེ་ཊར་མན་ནང་ཡང་ཌཱནས་སོ་སའི་ཊི་མིའུ་ཟིག་སོ་སའི་ཊི་ཏེ་ཟུག་མང་པོ་མང་པོ་ཡོང་ཅན་མ་ཧ་ལ་ལེ། ཏེ་གུན་ཇོའིན་ཅོས། ཏེ་གུན་ཇོའིན་ཅོས་ན་ཏེ་ནེ་ང་ཏང་པ་ཏ་ཆ་ནོག་ཀི་ཨེག་ཊིང་ཅེས་ཟ་ནོག་ཐི་ཡེ་ཊར་ཅེས་ཟ་ནོག་ཏེ་ནེ་ཁོང་རང་གུན་ཕར་དར་ཅུས་ཅོ་ན་འགྲིག་སྟེ་ནོག་ཧ་ལ་ལེ། ཏན་ཏན་ཚིང་ལ་མོ་ལེ། ཏེ་ནེ་ད་དག་ས་ལ་དྭགས་སི་ནང་ཧ་ལ་ལེ་ང་ཏང་ཚང་མ་ཐུགས་རྒྱུས་སི་ནང་ལ་དྭགས་སི་ནང་། ཏེ་ནེ་མི་མང་མ་མང་པོ་ཞིག་གི་ཨི་ཙོགས་སི་སྦྱོང་བརྡར་གུན་ལེན་ན་མ་ནོག་པ་ཧ་ལ་ལེ། ཏེ་ནེ་ཕ་མ་གུན་ཨིན་འགྲོ་ཡ་སློབ་ཕྲུག་གུན་ཨིན་འགྲོ་སློབ་ཕྲུག་གུན་ནི་ཏེ་ན་མེན་སི་ཊ੍ರೀམ་མི་སྦྱོང་བརྡར་བོ་མཛད་ད་ནོག་ཏེ་ནེ་ཕ་མ་གུན་ཡང་སློབ་ཕྲུག་གུན་ནི་ད་ཚེར་ཀ་ཡོད་པ་སང་ན་ཏེ་ནེ་ཕ་མ་གུན་ཡང་སློབ་ཕྲུག་གུན་ལ་དག་ས་མེན་སི་ཊ੍ರೀམ་མི་སྦྱོང་བརྡར་གུན་མཛད་ཅེས་སི་ཕི་ཡ་ད་ཤེད་ས་ལ་ནོག་ཧ་ལ་ལེ། སྐྱོད་པ་སང་ན་ཏེ་ནེ་ཉེ་རང་ཏེ་ཙོགས་སི་སློབ་ཕྲུག་གུན་ནི་ཁྲོད་ནེ་མ་ནོག་ཏེ་ནེ་ད་ནམ་ཞིག་ཉེ་རང་ངི་ཐག་ཆད་པོ་ལེན་ཏེ་ཕ་མ་གུན་ན་ཤད་ད་ཅིག་ནང་ང་ཨི་ཙོགས་སི་སྦྱོང་བརྡར་ཞིག་སོ་སོ་ཞིག་ལེན་ཉིན་འཇག་མོལ་ལ་ཅིག་ནང་ཏེ་ནེ་ཕ་མ་གུན་ནི་ཀ་ཟུག་ཞིག་ཉེ་རང་རི་སི་པོན་སི་ཞིག་སལ་ཀ་ཟུག་ཞིག་མོལ་འདུག་པིན་ཧ་ལ་ལེ། ཡང་ཉམ་པོ་ཏེ་ནེ་ཕ་མ་གུན་ནི་རོགས་ཉེ་རང་ཉམ་པོ་ཡོད་ད་མེད་ཅི་ཞུ་ན་ཨི་ཙོགས་སང་བར་བར་ལ་ད་མང་པོ་ཞིག་ང་ཆ་ལ་ཐོང་། ཏེ་ནེ་ནམ་ཞིག་སློབ་ཕྲུག་ཞིག་གི་ཙ་པིག་སོ་སོ་ལམ་ཞིག་ག་སོང་སྟེ་ཏེ་ནེ་ཙོགས་སི་སློབ་སྦྱོང་གུན་ལེན་ཅེས་སི་བརྩོན་འགྲུས་ཅོ་ཅིག་ནང་ཕ་མ་གུན་ནི་རོགས་མེད་ཁན་ཅིག་ཙོགས་ཤིག་ཧ་ལ་ལེ། སྐྱོད་པ་སང་ན་ཏེ་ནེ་ཉེ་རང་ཉམ་པོ་ཨི་ཙོགས་སི་ད་ཉེ་རང་ཉམ་པོ་ཀུག་ཤེས་དོང་ལེ་ཇུ། ཏན་ཏན་མོལ་ཤེས་ལེ། ང་ཏང་དང་དེ་ཡ་ཕྲུ་གུ་གུན་ནི་ང་ཏང་མེན་སི་ཊ੍ರೀམ་སང་ཨ་ལག་ཅིག་ཅུས་ཅོ་ན་པེ་རེནཊས་གུན་ནི་ཙ་པིག་དགག་བྱ་བཏང་འདུག་ཧ་ལ་ལེ། ཏན་ཏན་ལེ། དགག་བྱ་སང་ཡང་སཔོར་ཊ་ཡང་ཀམ་ཅོ་རུག་པ་ཧ་ལ་ལེ། ཨིན་ནའང་ངའི་ཀེ་སི་ན་ང་ཞའི་ཨ་བ་ལེ་ཨ་མ་ལེ་གུན་ནི་སཔོར་ཊ་ཅོས་ཧ་ལ་ལེ། དག་སང་ཅོ་ཨིན་ཅིག་ཨིན་ལེ། ཡང་ཨིན་ནའང་ང་ཨེཌ་མི་ཤན་ཊའིམ་མི་ཀ་ཁོང་གུན་ལ་ཙ་པིག་ཨིའུ་ཨེགས་པི་ལེན་ཅོ་ཅེས་པོ་ཙ་པིག་ཀགས་པོ་སོང་ཧ་ལ་ལེ། ཀི་ཐི་ཡེ་ཊར་ཅི་ནོག་ཧ་ལ་ཨེག་ཊིང་ཅི་ཟེར་ནོག་ཨེ་ཛ་ཀ་རི་ཡར་ང་ཨེག་ཊིང་བོ་ངས་ཅུས་ཅོ་ན་ཏེའོ་ཕིག་ཆ་ཅེས་ཨིན་ནོག་མ་ནོག་ཟེར་ཁན་བོ་ཁོང་གུན་ལ་ཨེགས་པི་ལེན་ཅོ་ཅེས་པོ་ང་ཙ་པིག་ཀགས་པོ་སོང་། ཨིན་ནའང་ཁོང་གུན་ནི་ང་ཕུ་ལི་སཔོར་ཊ་ཅོས་ལེ། ཀ་ས་ཚིང་ལ་མོ་ལེ། དེ་མེ་ནང་ད་ཏེའོ་ལེན་ཅེས་ཨིན་ནོག་ཧ་ལ་ལེ། ང་ད་དག་ས་ན་ཙ་ཙམ་ཞིག་མི་མང་མ་མང་པོ་ཞིག་མཛད་མ་མཛད་པ་སང་ན་ཁོང་ནང་ཏེ་ནེ་རྒྱུས་མ་སྐྱོད་པ་སང་ན་ཏེའོ་དེ་མེ་ནང་ཏན་ཏན་ཨིན་འགྲོ། ཀ་ས་ཚིང་ལ་མོ་ལེ། ད་ཏེ་ནེ་སྟིང་མཇུག་པེ་ཀ་ཉེ་རང་མི་མང་ལྷན་རྒྱས་ལ་ལ་དྭགས་སི་ཏེ་ནེ་ཆེན་མོ་ཨིན་འགྲོ་ཆུང་ཨིན་འགྲོ་ཁོང་གུན་ན་ཀ་ཟུག་ཞུ་ལོན་ཅིག་མོལ་ཅེས་རག་ཏེ་ནེ་ཉམ་པོ་ཉམ་པོ་ད་ཉེ་རང་བུ་མོ་ཨེག་ཊར་ཞིག་བཞུགས་སེ་ནོག་ཧ་ལ་ལེ། སྐྱོད་པ་སང་ན་ཏེ་ནེ་བུ་མོ་ཞིག་གི་ཚུལ་ལ་ཏེ་ནེ་ལ་དྭགས་སི་གཞོན་ནུ་གུན་ལ་ཀ་ཟུག་སྤེ་ར་རིག་མོལ་ཅེས་རག་ཀ་ཟུག་ཞུ་ལོན་ཅིག་མོལ་ཅེས་རག་འོང་ལེ་ཇུ། ཚང་མའི་སང་སྔན་ལ་ངས་པེ་རེནཊས་གུན་ལ་ཨ་བ་ལེ་ཨ་མ་ལེ་གུན་ལ་ཨིའུ་ཟེར་ཅེས་རག་ཀི་ཕྲུ་གུ་གུན་ལ་ཧ་ལ་ལེ། ཕྲུ་གུ་གུན་ལ་ཙམ་ཉན་ཉན་ན་ཆུང་ན་ཕ་ལ་ཅི་ཝོག་ཤོབ་ཅིག་ཆ་འགྲོ། ངས་ཟེར་མེད་ཨེག་ཊར་རང་ཧ་ལ་ད་མ་ལབ་ཨེག་ཊིང་ཝོག་ཤོབ་ཏེའོ་མན་པ་པེན་ཊིང་ཝོག་ཤོབ་ཨརཊ་ཝོག་ཤོབ་ང་ཏང་ཨི་ཝེནཊ་མི་འདྲ་མི་འདྲ་ཕིལམ་ཕེ་སི་ཊི་ཝལ་ཆ་རུག་ཧ་ལ་ལེ། ཡང་ང་ཏང་མི་འདྲ་མི་འདྲ་སའེན་སི་ཀེམཔ་ཆ་རུག་ཧ་ལ་ལེ། ཏེ་གུན་ནེ་ན་ཁོང་གུན་ལ་ཨེགས་པི་ལོར་ཅོ་ཅུག་ཧ་ལ་ལེ། ནམ་ཅིག་ཁོང་གུན་ཏེ་ན་ཨེགས་པི་ལོར་ཅོས་ཏེ་ཅི་ཏོང་ཞིག་ཅུས་ཅོ་ན་ཏེ་གུན་ལ་ཕུ་ལི་སཔོར་ཊ་ཅོས་ཧ་ལ་ལེ། ཏེའོ་ངས་པེ་རེནཊས་གུན་ལ་ཟེར་ཅེས་རག་ཡང་ཏེའོ་མན་པ་ངས་ཡང་ཇེ་ནེ་རེ་ཤན་ལ་གུན་ལ་ཨིའུ་ཟེར་ཅེས་ཨིན་ཀི་ཙམ་ཉན་ཉན་ན་ཅི་ཚང་མེ་ན་ཨེགས་པི་ལོར་ཅོ་མཛད་ཧ་ལ་ལེ། ནམ་ཞིག་ང་ཏང་ཅི་ཏོང་ཞིག་ན་ཨེགས་པི་ལོར་ཅོ་ན་ཏེ་ནེ་པ་ཏ་ཆ་ནོག་ཀི་ང་ཏང་མི་ཚེ་ན་ཅི་ཅོ་ཅེས་ཨིན་ཟེར་ཁན་བོ་ཧ་ལ་ལེ། གལ་ཏེ་ཕྲུ་གུ་ཞིག་ན་ཡོད་འགྲོ་ཀི་ང་ཨེག་ཊར་དན་ཉིན་རག་ཟེར་ཁན་ཅིག་ཡོད་ན་ང་ཐི་ཡེ་ཊར་ན་ཆ་ཉིན་རག་ཟེར་ཁན་ཅིག་ཡོད་ན་ཁོང་གུན་ལ་ངས་ཨིའུ་ཟེར་ཅེས་ཨིན་ཀི་ཙམ་ཉན་ཉན་ན་ང་ཏང་ཐི་ཡེ་ཊར་ཝོག་ཤོབ་གུན་ནེ་ན་པར་ཊི་སི་པེཊ་ཅོས་ཧ་ལ་ལེ། ཀོ་ལེཇ་ཊའིམ་ཟ་ན་ང་ཏང་ཕི་རི་ཊའིམ་མང་པོ་ཡོང་འདུག་ཧ་ལ་ལེ། ཏེ་ཟ་ན་ཀོ་ལེཇ་ཐི་ཡེ་ཊར་ཇོའིན་ཅོས་ཧ་ལ་ལེ། ཏེའོ་མན་ནང་ཀོ་ལེཇ་ཐི་ཡེ་ཊར་མན་ནང་ཡང་ཌཱནས་སོ་སའི་ཊི་མིའུ་ཟིག་སོ་སའི་ཊི་ཏེ་ཟུག་མང་པོ་མང་པོ་ཡོང་ཅན་མ་ཧ་ལ་ལེ། ཏེ་གུན་ཇོའིན་ཅོས། ཏེ་གུན་ཇོའིན་ཅོ་ན་ཏེ་ནེ་ང་ཏང་པ་ཏ་ཆ་ནོག་ཀི་ཨེག་ཊིང་ཅེས་ཟ་ནོག་ཐི་ཡེ་ཊར་ཅེས་ཟ་ནོག་ཏེ་ནེ་ཁོང་རང་གུན་ཕར་དར་ཅུས་ཅོ་ན་འགྲིག་སྟེ་ནོག་ཧ་ལ། ཏེ་དེ་མེ་ནང་ཉེ་རང་མ་དྲང་པོ་མོལ་ལ་མཛད་ཧ་ལ་ལེ། སྐྱོད་པ་སང་ན་ཏེ་ནེ་ཚིང་ལ་མོ་ལེ་དག་ས་མི་མང་ལྷན་རྒྱས་ལ་མ་ལབ་ཞ་མ་མང་པོ་ཞིག་སལ་ལ་མཛད། ཏེ་ནེ་རེ་བ་ཅོན་མི་མང་ལྷན་རྒྱས་སི་ཏེ་ནེ་ཨི་སྤེ་ར་གུན་ཐུགས་ན་བོར་ཨིན། ཡང་ཏེ་ནེ་ཚིང་ལ་མོ་ལེ་ང་ཏང་སི་ཏེ་ནེ་དྲི་བ་དྲིས་ལན་ནི་སྒྲིག་རིམ་བོ་ཨིན་ན་བི་ཀ་མཇུག་ཟིན་ཧ་ལ་ལེ། ཏེ་ནེ་མི་མང་ལྷན་རྒྱས་གཟིགས་མོ་པ་ལྷན་རྒྱས་ལ་ཇུ་ལེ། ཡང་ཏེ་ནེ་ཚིང་ལ་མོ་ལེ་ཉེ་རང་ཨི་དྲི་བ་དྲིས་ལན་ནི་སྒྲིག་རིམ་མེ་ན་ཁག་ཏུ་ཅེས་པོ་ངས་ཐུགས་རྗེ་ཆེ་ཞུ་ཨིན། ཉེ་རང་བསམ་འཆར་གུན་ཏེ་ནེ་ཉེ་རང་ངི་ཨི་ཟུག་མཐོང་ངོམ་ཚང་མ་མངོན་བཅུག་ཅེས་ལ་ཧ་ལ་ལེ་ཚང་མ་ཉམ་པོ་ཁྲོལ་གོས་ཏེ་བོར་ཅེས་པ་ཐུགས་རྗེ་ཆེ་ཇུ་ལེ། ཇུ་ལེ།